26의 인간이지만 보유지 코리아 난강고 좌야비로 지도로시 마디세로 사이 사시의 대단하로 다 윤자자다 위바드나 제하라고 코리아 난강 시작하라고 말이고 대안의 군이 비하라 두디야 제임야 시바래. 오늘 2008년 3월 26일 수요일입니다. 제가 한국에 와서 도착해서 대은인이신 마하시 스님께서 부처님의 가르침이신 위파사나 수행을 가르치신 이것을 한국의 신도분들께 와서 가르치게 된 것이 두 번째가 되었습니다. 비게레 세테말라가 보이루 나나지드로신 휘장공다나이다 샤로지 생급부마 라비로နှလုံး ခွဲစိတ်ကုသပါတယ်အဲလိုနှလုံးခွဲစိတ်ကုသနေတဲ့အချိန်မှာဒီကိုရီးယားနိုင်ငံကဥစနပီယာနဲ့ဒေါ်တုထန္တာဆရာလေးမနာပိကရဲ့မိဘများလာရောက်ပြီးတော့ဆရာတော်ကြီးကိုကြည့်ရှုရင်းနဲ့ကိုရီးယားနိုင်ငံမှာတရားပြဖို့ဆိုပြီးတော့ပင့်သွားပါတယ်ဒါကြောင့်မလို့အခုလို지난 9월에 저희의 무한한 은인이신 큰 스님께서 싱가포르로 가셔서 심장수술을 받으셨습니다. 큰 스님께서 싱가포르에서 심장수술을 받고 치료를 받으셨을 때 여기 한국의 마나피카 세알레이의 부모님이신 우자나비아와 도수단따님께서 큰 스님을 와서 뵈면서 이렇게 법문을 해달라고 집중수행을 열어달라고 초청을 하셨습니다. 그래서 이렇게 두 번째로 한국에 오게 된 것입니다. 지금이 바디아하고 세구 시사를 위바드나 대야 아무토케마 대야 아토 친내세 피보보야인데 앞에တိုက်တွန်းတဲ့ အနေနဲ့ 동러바 대야 5바 오늘 무슨 법문을 할까 생각했냐면 위파사나 수행을 수행하기 전에 이 법을 수행하고자 하는 마음이 생기게 되도록 장려하고 도와줄 수 있도록 얻기 어려운 법, 둘라바라고 하는 법들 5가지에 대해서 법문하려고 생각해 두었습니다. 아빠마데나 베코위 땀바데타 보도바 더 동러보 로가드메 사디피 호자태다이 폐하신가 미미고 용지야의 다가다가마리 베쿠니 당아리고 내신တိုက်တွန်းပါတယ်အဲ့ဒီတိုက်တွန်းတာကတော့မမေ့ကြနဲ့ 아빠마데나 비카브의 둘라보 등으로 시작하는 말로써 부처님께서 부처님을 믿는 제가 신자, 제가 신도들과 또한 비구 비구니들에게 매일매일 격려를 하시며 법문하셨습니다. 그 내용은 잊지 말고 방일하지 말라는 뜻이었습니다. 바리고 맘메야말레 서로 미미의 욕디야는 난디야 보마 맘메자네 에리 욕디야는 난디야고 슈만 보아미야로 시인 뜻이타로 시인ဖြစ်ပြမစ ဖြစ်ပြနှစ်ရပ် နှိမ့်ဆက်နေတဲ့ မမြဲတဲ့ တရား ဆင်းရဲတဲ့ တရား အဆိုးရတဲ့ တရား အဲ့ဒီတရားတွေကို အမှန်တိုင်း သိနိုင်တာ ဖြစ်တဲ့အတွက် ယုံနာနေအပေါ်မှာ မမေ့ကြနဲ့လို့ သတိပေးတာပါပဲ. 그러면 무엇을 잊지 말아야 합니까? 이것은 스스로의 물질과 정신 현상 위에 잊음이 없어야 한다라고 하는 것입니다. 이렇게 스스로의 물질과 정신 현상들을 주시하고 알아차릴 수 있다면 생겨나고 소멸되면서 언제나 괴롭히는 것과 같은 항상하지 않고 고통스럽고 그것들 각각의 특성대로 되어진다라는 법들을
바르게 있는 그대로 알 수 있게 됩니다. တနည်းအားဖြင့်သွားရထိုင်လျောင်းဣရိယာပုတ်၄ပါးပေါ်မှာကာယဝေဒနာစိတ်ဓမ္မလို့ခေါ်တဲ့တတိပဋ္ဌာန်ရှုမှတ်မှုတတိပဋ္ဌာန်တရားနဲ့အမြဲနေကြလို့အဲ့ဒီလိုတတိပေးတာပါပဲ 다르게 말하자면 가고 서고 앉고 눕는다라고 하는 행주자와 네 가지 자세들 위에 몸과 느낌과 마음과 법이라고 하는 사념처의 사티파타나 사념처 수행으로 항상 머물러 지내라는 뜻입니다. အခုဘုန်းကြီးတို့တရားတော်မတွေရှုမှတ်ပွားများနေတဲ့တတိပဋ္ဌာန်တရားပါပဲကာယ ानु ပဒနာဆိုတာမိမိခန္ဓာကိုယ်ထဲမှာဖြစ်ပေါ်နေတဲ့ကိုယ်မူရာရုပ်ပေါင်းကိုမပြတ်တမ်းရှုမှတ်ပြီးတော့အမှတ်ရနေမှုဝေဒနာ ानु ပဒနာတတိပဋ္ဌာန်ဆိုတာနာကျင်ကြိုက်ခဲတဲ့ခံစားမှုအပေါ်မှာအမြဲတမ်းရှုမှတ်ပြီးတော့တတိယနေမှုစိတ်ဓာ ानु ပဒနာတတိပဋ္ဌာန်ဆိုတာစိတ်ဆက်ကဖြစ်ပေါ်တဲ့အမူအရာတွေပေါ်အကျဉ်းစီတွေအမျိုးမျိုးအဲ့ဒါတွေကိုရှုမှတ်ပြီးတော့မှတ်ရနေမှုဓမ္မ ानु ပဒနာတတိပဋ္ဌာန်နဲ့မြင်နာကြားတာနာနာစားတာစသည်ဖြင့်သဘောတရားဟုသမျှတွေမှာအမြဲတမ်းကြောင်းကြစားပြီးတော့အမှတ်တတိနဲ့နေမှုအဲ့ဒီတတိပဋ္ဌာန်တရား၄ပါးနဲ့နေကြလို့ဘုရားရှင်ကမိန့်တော်မူတာပါပဲ 지금 우리 수행자들이 수행하는 대로 사념처 수행은 까야 누빠사나 사티파타나 즉 신념처로서 자기의 몸 위에 생겨나고 있는 몸의 행위들을 끊임없이 주시해야 하며 또한 웨다나 누빠사나 사티파타나라는 수념처로서 아픔이나 통증이나 좋고 싫은 그러한 느낌들을 끊임없이 주시해야 하며 찌따 누빠사나 사티파타나라고 하는 마음의 대상들을 끊임없이 주시하는 것, 즉 신념처 수행으로서 마음 안의 행동, 생각, 계획 등등의 것들을 끊임없이 주시해야 하며 담마 누파사나 사티파타나 법념처, 즉 보고, 듣고, 냄새 맡고, 맛보고 등등으로 일반적인 특성들을 그것에 언제나 마음이 향해서 끊임없이 주시하고 있어야 한다는 것입니다. 이렇게 이 네 가지 사념처로 항상 머물러서 지내라고 부처님께서 가르치셨습니다. ဘုရားရှင်ကဘာဖြစ်လို့ရှုမှတ်မှုတတိပဋ္ဌာန်တရားနဲ့နေရမှာလဲလို့မိန့်တော်မူရတယ်လဲဆိုရင်ဗုဒ္ဓဘာဒေါထုံလဘောလောကသမိန်တဲ့ဘုရားရှင်တဆူတဆူလောကမှာပွင့်ထုံးပေါ်ပေါက်ဖို့ဆိုတာမလွယ်ဘူးတဲ့အမြဲတမ်းရခဲ့ပါတယ်ဒါကြောင့်မလို့မမေ့မလျော့မပေါ့မဆတော့တတိတရားဖြင့်နေကြ၏တဲ့ 부처님께서 왜 주시하는 사티파타나의 법으로서 이 수행으로서 지내야 한다고 말씀하셨냐면 부뚜바도 둘라보 로카담메라고 하셨습니다. 그래서 부처님 한 분 한 분이 세상에 출현하시는 것은 매우 어려운 일이고 너무나 드물고 귀한 일이라고 합니다. 그렇기 때문에 잊음이 없고 방일함이 없도록 이러한 수행을 할 수 있어야 합니다. ဘုရားရှင်တဆူပွင့်တော့မမူဘူးဆိုလို့ရှိရင်အဲ့ဒီပွင့်တော့မမူတဲ့ကာလဟာအမိုက်အတိပြည့်နေတဲ့ကာလပဲလို့ဆိုရတာပဲအမိုက်အတိပြည့်တယ်ဆိုလို့ရှိရင်အယောင်လင်းမရှိဘူးပေါ့ညအခါကာလမှာလခွေညကလည်းပဲဖြစ်တယ်မီးအောင်ကလည်းပဲမရှိဘူးဆိုလို့ရှိရင်အဲ့ဒါအမိုက်တိုက်အမိုက်မှောင်ကျနေတဲ့ညအခါကာလလို့ပြောရတာပေါ့အဲ့လိုညခါကာလမှာမိမိကလည်းပဲမျက်စိမှုံမွဲအလင်းရောင်ကလည်းပဲမရှိဘူးဆိုလို့ရှိရင်အန္တရာယ်အမြဲတမ်းများတာပဲထိုနည်းတူစွာပဲဘုရားရှင်တဆူတဆူလောကမှာမပွင့်ဘူးမပေါ်ထွန်းလာဘူးဆိုလို့ရှိရင်အဲ့ဒီလောကထဲမှာရှိနေကြတဲ့တ attva တွေဟာအမိုက်တိုက်ထက်မှနေရတဲ့ပုဂ္ဂိုလ်များနဲ့အတူတူပါပဲကောင်းတာကိုလည်းပဲမသိဆိုးတာကိုလည်းပဲမသိကောင်းတာတွေကိုသိလို့ရှိရင်တော့ကောင်းတာတွေကိုလုပ်တဲ့အတွက်အကျိုးရနိုင်တယ်လို့လိုက်နာကျင့်သုံးနိုင်တာပေါ့
မကောင်းတာတွေကိုသိပြီးတော့မကောင်းမှုလို့ရှောင်ရှားလို့ရှိရင်လည်းပဲအကျိုးတွေဖြစ်နေတာပေါ့ကောင်းတာလည်းပဲမသိမကောင်းတာလည်းပဲမသိဆိုလို့ရှိရင်ပြုလုပ်မိလို့ရှိရင်အကျိုးတဲ့အဆိုးပဲသက်ရောက်နိုင်တာပါပဲရစေနိုင်တာပါပဲအကျိုးလောကမှာမဖြစ်ထွန်းမှုပေါ့ဒါကိုဆိုလိုတာပါပဲ 부처님 한 분이 출연하지 않으시면 그 시간은 어둠으로 가득 차 있는 시간과 같습니다. 빛이 존재하지 않는 시간과 같다는 뜻입니다. 밤에 빛이 없으면 어둡고 이렇게 밤과 같은 어둠이 있을 때에 눈을 제대로 뜨지도 못하고 빛도 없기 때문에 매우 위험할 수 있습니다. 이렇게 부처님이 출연하시지 않을 때에 모든 존재들은 어둠 속, 밤과 같은 속에서 지내는 것과 같습니다. 그렇기 때문에 좋은 것도 모르고 좋지 않은 것도 알지 못합니다. 어떤 것이 좋은 것인지 알아야 이익을 만들어낼 수 있고 이로움이 생겨날 수 있고 또한 좋지 않은 것이 무엇인지 알아야 그것을 금할 수 있을 것입니다. 그러나 좋은 것과 좋지 않은 것 이 두 가지 다 모른다면 이익은 이로움은 생겨나지 않고 허물만이 생겨나게 되면서 세상에 이로움이 존재하지 않게 될 것입니다. လောကမှာသစ္စာ၄ပါးအမှန်တရားကိုပိုင်းခြားထင်ထင်သိမြင်နိုင်တဲ့သဗ္ဗညုတဘုရားရှင်တဆူပွင့်ထွန်းပေါ်ပေါက်ဖို့ဆိုတာအမတန်မှခဲရင်နဲ့မလွယ်ဘူးဒုံလဘဗုဒ္ဓဘာဒေါဒုံလဘောလောကသမိန်တဲ့လောကမှာဘုရားရှင်တဆူတမ္မာသမ္ဗုဒ္ဓဘုရားရှင်တဆူပွင့်ထွန်းပေါ်ပေါက်ဖို့ဆိုတာအမတန်မှခဲရင်နဲ့ဘုရားရှင်တဆူပွင့်ထွန်းပေါ်ပေါက်ဖို့ဆိုတာဘယ်တော့တောင်ခဲရင်တယ်လဲဘုရားရှင်တဆူဖြစ်ဖို့ရအတွက်ပါရမီတော်တွေကျင့်သုံးရတာပါရမီ10ပါးအပြား30တဲ့ဒါနပါရမီသီလပါရမီနိက္ခမပါရမီစသည်ဖြင့်ပါရမီ10ပါးပါရမီတွေကိုဖြည့်ကျင့်ရသေးတာပြည့်အောင်ဖြည့်ကျင့်ရသေးတာ 세상의 사성제의 바른 법을 구분하여 알 수 있는 모든 것을 다 아시는 부처님 한 분이 출연하시기는 매우 어려운 일입니다. 결코 쉽지 않습니다. 그래서 부뚜 바도 둘라보 로가 담매라고 했습니다. 세상에 부처님이 출연하시는 것이 어려운 일이다라는 뜻입니다. 이렇게 삼마삼부타라고 하는 모든 것을 스스로의 지혜로 깨달아 아시는 부처님 한 분이 출연하시기는 매우 어려운 일입니다. 그것이 얼마나 어려우냐면 10가지의 바라밀을 채워야만 합니다. 보시바라밀, 지게바라밀, 출가바라밀 등등의 이 10바라밀이 완전히 채워지도록 채울 수 있을 때에만 부처님께서 출연하실 수 있는 것입니다. အဲ့ဒီလိုဖြည့်ကျင့်ရတဲ့အခါမှာလည်းပဲတရက်နှစ်ရက်တလနှစ်လတစ်နှစ်နှစ်နှစ်စသည်ဖြည့်ကျင့်ရတာမျိုးမဟုတ်ဘူးကဘာနဲ့ခြီးပြီးတော့ကြာအောင်ဖြည့်ကျင့်ရတာတော်ယုံတန်ယုံတတ္တိနဲ့အဲ့ဒီလိုဒါနအစရှိတဲ့ပါရမီတွေကိုဖြည့်ကျင့်နိုင်ဖို့ရန်ဆိုတာလွယ်တာမဟုတ်ဘူးအမြဲတမ်းခက်ခဲတာ 이렇게 바라밀을 채울 때에도 하루 이틀 혹은 한 달, 두 달, 1, 2년 가지고 되는 것이 아닙니다. 아주 여러 겁에 거쳐서 아주 오랫동안 이 바라밀들을 채워야 합니다. 이렇게 보시로 시작되어지는 바라밀들을 오랜 시간 동안 채울 수 있는 것은 웬만한 용기를 가지고는 행할 수 없는 것입니다. 그렇기에 이것은 매우 어려운 일입니다. စာရဲပေတဲ့တော့လေးအသင်ချေတဲ့အသင်ချေဆိုတော့ရေတွက်လို့မရနိုင်တဲ့ကဏ္ဍနဲ့အဲ့လောက်ထိအောင်ဘဝပေါင်းမြောက်များစွာကဘာပေါင်းမြောက်များစွာဖြစ်ကျင်စည်းမှုရတဲ့ပါရမီတဲ့အဲ့ဒီမှာလည်းပဲဒါနပါရမီဆိုတာကပေကံစွန့်ကြဲတာပေါ့လှူဒန်းတာပေါ့မိမိရဲ့ပစ္စည်းဥစ္စာတွေလည်းပဲလူကျင်တဲ့ပုံကိုယ်တွေရှိပေကံစွန့်ကြဲရတာပဲပစ္စည်းဥစ္စာနဲ့စာလို့ရှိရင်မိမိပိုင်ဆိုင်တဲ့
ဇနီးသားသမီးပေးကမ်းစွန့်ကြရတာအမြဲတမ်းခက်တာပဲအဲ့ဒီလိုလည်းပဲလှူဒန်းခွင့်ကြုံလာလို့ရှိရင်လှူဒန်းနိုင်တာပဲအဲ့လိုဇနီးသားသမီးနဲ့စာလို့ရှိရင်မိမိရဲ့အင်္ဂါခြေလက်ကိုလှူဒန်းရတာကလည်းပဲခက်ခဲတာပဲလှူဒန်းခွင့်ကြုံလာလို့ရှိရင်အဲ့ဒီလိုမိမိရဲ့အင်္ဂါခြေလက်ကိုလည်းပဲပေးကမ်းစွန့်ကြလှူဒန်းရတာပဲမိမိအသက်ကိုပဲအလှူခံတဲ့ပုဂ္ဂိုလ်ရှိလို့ရှိရင်လှူဒန်းရတာပဲအဲ့လိုလှူဒန်းတာဘာဖြစ်လို့လဲဆိုရင်ဖရာဖြစ်ခြင်းတဲ့အတွက်ကြောင့်ဖရာဖြစ်မှာတတ္တဝါတွေကိုကယ်တင်နိုင်မှာဖြစ်တဲ့အတွက်ကြောင့်အဲ့ဒီလိုဒါနအစရှိတဲ့ပါရမီတွေကိုဖြည့်ကျင့်ရတာပဲ 경전에 따르면 사아승 직업이 넘는 시간이라고 합니다. 여기서 아승지라는 것은 무한한 숫자입니다. 겁은 하나의 세계를 의미합니다. 이렇게 여러 생, 여러 겁을 거쳐서 모으고 쌓아야만 하는, 채워야만 하는 바라밀입니다. 보시바라밀의 경우에도 보시하고 주고 자기의 것을 포기할 수 있어야 합니다. 자기의 재산이나 물건들도 다른 이에게 보시하고 그러나 이것보다 더 어려운 자기 자식을 보시하고 자기 부인을 보시하는 것이 있습니다. 그러나 이건 역시 기회가 주어지면 보시합니다. 이보다 더 어려운 것이 자기 몸의 일부를 보시하는 것입니다. 그러나 이건 역시 기회가 주어지면 보시합니다. 이것보다 더 어려운 자기의 목숨까지 바라는 사람이 있으면 보시를 합니다. 이것은 부처가 되기 위해서입니다. 이렇게 보시하는 것은 부처가 되어서 존재들을 구원할 수 있도록 그렇게 되기 위해서입니다. ပြန်ပြီးတော့ဖျားရှင်ဖြစ်ပုံဖျားတဆူပွင့်ပေါ်လာပုံကိုစဉ်းစားကြည့်မယ်ဆိုရင်အလွန်ကိုမလွယ်တာပဲအမြဲတမ်းခက်ခဲတာပဲဒါကြောင့်မလို့ဖျားရှင်တဆူလောကမှာပွင့်ထွန်းပေါ်ပါဖို့ဆိုတာအမြဲတမ်းခဲရနေ 이렇게 부처님 한 분 한 분이 출연하시는 모습을 되돌려 생각해 보면 매우 어렵고 결코 쉽지 않은 일입니다. 그렇기 때문에 부처님이 세상에 출연하시는 것이 어려운 일이다, 쉽지 않은 일이다 라고 이야기하는 것입니다. ဖျားရှင်တဆူလောကမှာပွင့်ထွန်းပေါ်ပါဖို့ရန်ဒါခဲနာမဟုတ်ဘူးလူအဖြစ်လူဘဝရဖို့ဆိုတာလည်းပဲခဲနာပါပဲမနုဿတ္တဘာဝဒုံလဘောလူအဖြစ်ရဖို့ဆိုတာလည်းပဲခဲနာပဲ 부처님 한 분이 출연하실 수 있도록 하는 것만이 어려운 일이 아닙니다. 사람으로서 태어나는 것, 사람의 생을 받게 되는 것 역시 어려운 일입니다. 이것을 마누스다 바오 둘라보라고 합니다. ဘုရားရှင်ရဲ့ဒေသနာတော်ရဆိုလို့ရှိရင်တော့တတ္တဝါတွေကအမျိုးမျိုးဖုံဖုံရှိကြတာပဲလူတွေလည်းပဲရှိတယ်မိမိရဲ့မျက်မှောက်မှာဆိုရင်တိရစ္ဆာန်တွေလည်းပဲရှိတယ်ဟိုငရဲကြနေတဲ့ငရဲသားတို့ပြိတ္တာတို့အတူရကယ်တို့ဆိုတာကတော့မျက်စိနဲ့တာမန်မျက်စိနဲ့မမြင်ရလို့ထားပါတော့ရှိတော့ရှိကြတာပဲဘုရားရှင်ရဲ့ဒေသနာတော်ရဆိုရင်တော့တိရစ္ဆာန်တွေကတော့မိမိရဲ့မျက်စိနဲ့မြင်ရတာပဲအဲ့ဒီတိရစ္ဆာန်တွေကလည်းပဲအမျိုးမျိုးဖုံဖုံပဲခွေးတွေရောကြောင်တွေရောမျိုးမျိုးပေါ့လေတိရစ္ဆာန်မျိုးမျိုးဖုံဖုံရှိကြတာ 부처님 법문에 따르면 매우 다양한 형태의 존재들이 있습니다. 인간의 존재도 있고 인간 주변에 쉽게 찾아볼 수 있는 축생도 있습니다. 지옥인이나 악이나 아수라 등도 있는데 이것은 일반적인 눈으로는 보이지 않기 때문에 잠시 생각하지 않는다라고 해도 부처님의 법문에 따르면 분명히 존재합니다. 일단 우리 주변의 짐승들의 경우에는 매우 다양한 것들을 볼 수 있습니다. 개나 고양이나 소나 여러 가지가 있습니다. နတ်တွေဆိုတာလည်းပဲရှိသေးတယ်တဲ့ဒါနကုသိုလ်ကောင်းမှုပြုလို့သီလတွေစောင့်တည်လို့လက်ရှိလူဘဝကကွယ်လွန်သွားလို့ရှိရင်နတ်ပြည်ကိုရောက်တတ်တယ်တဲ့နတ်ပြည်ကိုရောက်နိုင်တယ်
သမထအကျင့်တွေကျင့်လို့ရှိရင်ဗြဟ္မဖြစ်ကိုလည်းပဲရောက်နိုင်တယ်အဲ့ဒီတော့တတ္တဝါတွေကလည်းပဲမျိုးမျိုးအစားအစာရှိကြတာကိုအဲ့လိုရှိတဲ့ထဲကလူဖြစ်ဖို့ဆိုတာဘုရားရှင်ကအမတ္တမခဲရင်ပါတယ်တဲ့မနုဿတ္တဘာဝဒုံလဘော 그 이외에 천인들도 있습니다. 보시의 선업을 쌓고 계율을 지키고 이러한 것들을 행했을 때 지금 인간계에서 죽어서 천신계에 태어날 수 있습니다. 사마타 즉 세간 선정을 수행하게 될 때 범천계에 태어날 수도 있습니다. 이렇게 매우 다양한 존재들이 있습니다. 이러한 다양한 존재들 안에서 인간으로 태어나는 것이 매우 어려운 일이라고 합니다. 그래서 마누스다 바오 둘라보라고 말씀하셨습니다. လူဘဝနဲ့ရလာလို့ရှိရင်မိမိကမျှော်မြင်ဉာဏ်နဲ့ပြည့်စုံလို့ရှိရင်ကုသိုလ်ကောင်းမှုတွေပြုနတ်ရွာသုဂတိရောက်နတ်ရွာသုဂတိရောက်တော့လူဘဝတွေတော့အသက်ရှည်တာကိုဗြဟ္မပြည်ဗြဟ္မလောကရောက်လို့ရှိရင်လည်းပဲအသက်တွေအများကြီးရှည်တာပဲကဘာနဲ့ချီရှည်တာပဲသို့တော်လည်းပဲတစ်ချိန်ချိန်ကြလို့ရှိရင်အရိယာမဉ္ဇဉ်ဖွဉ္ဇဉ်နဲ့နိဗ္ဗာန်ကိုမရောက်သေးဘူးဆိုလို့ရှိရင်ပြေကြရတာပဲအဲ့ဒီကြတော့လူဘဝလည်းရောက်ချင်းမှရောက်မှာဟိုငရဲတိရစ္ဆာန်ရောက်ချင်းလည်းပဲရောက်တော့တတ်သေးတာပဲနတ်ပြည်နတ်လောကရောက်ပေမဲ့လို့အမြဲတမ်းနေရတာတော့မဟုတ်ဘူးတစ်ချိန်ကြလို့ရှိရင်နတ်တတန်းကုန်လို့ရှိရင်စုတည်အသက်သေးရသေးတာပဲအဲ့ဒီကြပြန်တော့လည်းပဲမသေးချဘူးဘဝကအမတ်ခံချက်မရှိဘူးလူဘကနေကွယ်လွန်သွားတယ်အိဋ္ဌရောက်သွားတယ်ဆိုလို့ရှိရင်လည်းပဲအကုသိုလ်တွေပြုတယ်ဆိုလို့ရှိရင်အဲ့ဒီအကုသိုလ်ကံတွေကြောင့်ခုနချမ်းသာကင်းတဲ့အပေပုံကိုရောက်သွားနိုင်တာပဲရှင်ရဲ့မှဘယ်ပုံဘဝမှမလွတ်မြောက်ဘူးဆိုတော့ 인간생을 받으면 멀리 내다보는 지혜를 자기가 가지고 있다라면 선업을 쌓아서 천신계에 갈 수도 있고 여기는 생명이 매우 깁니다. 또한 선정수행을 함으로써 범천계에 갈 수도 있는데 범천계는 특히나 매우 긴 생명을 가지게 됩니다. 그러나 그 선업이 다하면 얼마나 긴 생명이 있는 삶에 태어나건 결국은 죽게 되어 있습니다. 그럴 때 꼭 인간이 될 수 있으리라는 보장도 없고 사학도에 가게 될 수도 있습니다. 이렇게 좋은 세계에 태어났다라고 해도 그곳에 항상 살 수 있는 것은 아닙니다. 때가 되어 업이 다하고 죽게 되면 이렇게 아무런 보장도 없는 것입니다. 인간계에서 불선업을 쌓다가 행복이 존재하지 않는 사학도의 세계로 떨어지게 될 수도 있습니다. 이렇게 어떤 종류의 어떤 종류의 삶도 고통으로부터 자유롭지 못합니다. အကုသိုလ်ကံတွေပြုခဲ့မိလို့အပယ်လေးပုံတပုံပုံများရောက်သွားမယ်ဆိုလို့ရှိရင်အဲ့ဒီဘုံဘဝကနေကောင်းတဲ့တုဂတိဘဝကိုပြန်တက်ဖို့ဆိုတာတော်တော်ကိုခဲရင်တယ်တော်တော်ကိုခဲရင်တာပဲဘာဖြစ်လို့လဲဆိုတော့အဲ့ဒီအပယ်လေးပုံမှာကုသိုလ်ကောင်းမှုပြုနိုင်စရာတကွဲမှမရှိဘူးတိရစ္ဆာန်ဘုံဘဝရောက်ပြန်လို့ရှိရင်လည်းပဲကြီးနိုင်ငယ်ညင်းနေပဲဒီလိုနဲ့ပဲကျင်လဲနေရတာဘယ်မှာလာပြီးတော့အဲ့ဒီကနေထွက်ပေါက်ရှိတော့မှလဲဒါကြောင့်မို့လို့လူဘဝလူအဖြစ်ရဖို့ဆိုတာအင်မတန်မှခဲရင်ပါတယ်တဲ့ဘလောက်တောင်ခဲနေလဲဆိုလို့ရှိရင်ဒီအနဖားပေါက်ထဲကိုဟိုးကောင်းရင်ငါကြလာတဲ့အချီလေးပေါ့လေအဲ့ဒီအချီလေးကအနဖားပေါက်ထဲကိုဝင်သွားနိုင်စရာအကြောင်းသာရှိတယ်လူဘဝရဖို့ဆိုတာကတော့တော်တော်ကိုခဲရင်တာပဲ 불선업을 행하게 되면 사학도 중 한 생에 가게 될 수 있습니다. 이렇게 사학도 중 한 생에 떨어지게 되면 거기에서 다시 좋은 생에 태어날 수 있게 되는 것은 매우 어려운 일입니다. 왜냐하면 이 사학도라는 생은
선업을 쌓을 기회가 거의 존재하지 않기 때문입니다. 축생계만 해도 그렇게 각각의 습대로 살아갈 뿐, 이렇게 살 뿐, 거기에서 선업을 쌓거나 선업을 쌓음으로써 그곳에서 탈출할 수 있는 어떠한 기회도 없습니다. 이렇게 인간으로서의 삶을 얻기는 매우 어려운 일입니다. 이것이 얼마나 어렵냐면 바늘구멍에 하늘에서 떨어지는 쉬를 깨는 것보다 더 어렵다고 합니다. 바늘구멍에 하늘에서 떨어지는 쉬를 깨는 것이 더 쉽지 인간으로서의 몸을 받는 것은 훨씬 더 어려운 일이라고 합니다. 동라바 따다 땀빠디 따다 디아네 비에서모ဆိုတာလည်းပဲခဲရင်တာပဲတတ္ထာဆိုတာယုံကြည်တာပဲဘယ်မှာယုံကြည်တာလဲဆိုတော့ဘုရားရှင်အပေါ်မှာယုံကြည်တာဘုရားရှင်ဟောကြားထားတဲ့အဆုံးအမဒေသနာတော်တွေအဲ့ဒီအပေါ်မှာယုံကြည်တာဘုရားရှင်ရဲ့တပည့်သားအရိယသံဃာတော်ရှင်နဲ့တရားဘုရားရှင်ဟောကြားထားတဲ့တရားတော်အတိုင်းလိုက်နာကျင့်သုံးလို့ဖြူစင်တဲ့အရိယဖြစ်သူရောက်ရှိနေကြတဲ့ပုဂ္ဂိုလ်တွေအပေါ်မှာသက်ဝင်ယုံကြည်တာတဲ့အဲဒီလိုသက်ဝင်ယုံကြည်ဖို့ဆိုတာလည်းပဲအမြဲတမ်းခဲရင်တာပဲ 둘라바사타 삼빠띠라고도 합니다. 이 말은 신심으로 구족되어지기도 어렵다는 뜻입니다. 신심이라는 것, 사따라는 것은 믿음이라는 뜻입니다. 어디에 믿습니까? 부처님 위에 믿음을 가지는 것, 그리고 부처님께서 설하신 법 위에 믿음을 가지는 것, 그리고 부처님의 제자, 아들과 같은 성인 제자인 사람들 위에 믿고 인정하는 이러한 믿음을 가지는 것입니다. 이러한 신심을 가지는 것이 또 어렵다라고 합니다. ကမ္ဘာပေါ်မှာလူဦးရေဘယ်လောက်ရှိသလဲတန်ပေါင်းမြောက်များစွာရှိတာပဲအဲ့ဒီတန်ပေါင်းမြောက်များစွာရှိတဲ့ထဲကဘုရားတရားသံဃာယရဏသုံးပါးအပေါ်မှာသက်ဝင်ယုံကြည်တဲ့ပုဂ္ဂိုလ်ကဘယ်လောက်ရှိသလဲမယုံကြည်တဲ့ပုဂ္ဂိုလ်ကများမှာပါပဲယုံကြည်ပြန်တော့လည်းပဲတတ္ထတရားက၄မျိုးကွဲသွားပြန်တယ်ပတာဒတတ္ထတဲ့သက်ဝင်ယုံကြည်ုံမျှယုံကြည်ုံမျှနည်းနည်းကလေးပူလာတော့ဘုရားတရားသံဃာယရဏသုံးပါးရဲ့အကြောင်းကိုသိရှိနားတဲ့သဘောပေါက်ပြီးတော့ယုံကြည်တာနောက်တရားအားထုတ်လို့ယုံနာကွဲကြောင်းကျိုးသိဖြစ်ပြမြင်ဆိုတဲ့တရားတွေကိုသိမြင်ပြီးတော့အရိယာမဉ္ဇဉ်ဖူဉ္ဇဉ်ရရှိတဲ့ပုဂ္ဂိုလ်များသူတို့ရဲ့တတ္ထတရားကတော့မတုံမလှုပ်သက်ဝင်ယုံကြည်တာတဲ့ခုနဘုရားအလောင်းများနဲ့သာဆိုင်တဲ့သက်ဝင်ယုံကြည်မှုအာဂမနတတ္ထပေါ့လေအဲ့ဒီလိုတတ္ထတရားကလည်းပဲ၄မျိုးရှိသေးတာကို 세상 위에 인구가 얼마나 됩니까? 정말 수많은 사람들이 있습니다. 그 수많은 사람들 안에 삼보를 믿고 인정하는 사람이 얼마나 되겠습니까? 믿지 않는 사람이 훨씬 많을 것입니다. 삼보를 믿는다 해도 그러한 신심 안에도 네 종류가 있습니다. 이 네 종류 중에 첫 번째는 단순한 믿음입니다. 두 번째는 삼보에 대해서 알고 잘 이해함으로써 삼보에 대해서 분명하게 믿을 수 있는 것입니다. 세 번째는 수행을 통해서 위파사나의 지혜를 발전시키고 이후에 도화가를 얻음으로써 삼보에 흔들림 없는 완전한 믿음을 가지는 것입니다. 네 번째 종류의 믿음은 바라미를 쌓는 보살과만 관련된 종류의 믿음입니다. 이렇게 믿음이 있다 해도 믿음에도 네 종류가 나누어집니다. 빠바시다 바오 동러보 신피 여한피 일라신 세알레 베쿠니 피보 에리로 루게사 로가리고 순배비로 ကမ္မထမ်းကြောင်းသင်္ကန်းကိုကပ်ရောက်တဲ့ပုဂ္ဂိုလ်ဖြစ်ဆိုတာလည်းပဲခဲရင်တာပါပဲ
다음으로 빠빠치타 바오 둘라보라고 합니다. 출가자가 되는 것, 출가자의 삶이 어려운 것이라고 합니다. 비구나 사미나 비구니나 세알레이 등등으로 이렇게 출가자의 모습, 다른 모습으로 수행처에 접근하는 것, 이건 역시 어려운 일이라고 합니다. လူမှုလူကိစ္စတွေကိုပြစ်ခွာရှောင်ရှားပြီးတော့ကမ္မထမ်းကျောင်းမှာကျောင်းသင်္ကန်းမှာအမြဲတမ်းကပ်ရောက်နေတဲ့ဘဝဆိုတာမလွယ်ဘူးလူမှုကိစ္စတွေအကုန်လုံးစွန့်ပစ်ထားခဲ့ရတာမလွယ်တဲ့ကိစ္စပဲဒါကြောင့်မလို့ဘုရားရှင်ကပပ္ပစိတဘာဝဒုံလဘောဒုံလဘထဲမှာထည့်ခဲ့တာပါပဲတရားထဲမှာ 인간적이고 사회적인 모든 관계들, 모든 일들을 버리고 포기하고 사원에 항상 머무르는 출가자로서 살아가는 일은 절대로 쉬운 일이 아닙니다. 매우 어려운 일입니다. 그래서 부처님께서 빠빠치타 바오 둘라보라고 출가자의 삶이, 출가자의 모습이 어려운 것이다 라고 이것을 어려운 것 한 가지에 포함시켜서 말씀하신 것입니다. တတ္တမတဝနာအတိထုံလပန်တဲ့ဘုရားရှင်ဟောကြားထားတဲ့တရားစကားတွေတစ်လုံးတစ်ပါဒမှအစနာကြားရဖို့ဆိုတာကတော့အလွန်ကိုပဲခက်ခဲပါတယ်ပထမ၄မျိုးကတော့ရခဲယုံခက်ခဲယုံပဲဒီနောက်ဆုံးဖြစ်တဲ့ဘုရားရှင်ဟောကြားတဲ့တရားတော်တွေကိုနာကြားဖို့ဆိုတာကတော့အလွန်ကိုခက်ခဲတဲ့ 마지막으로 사탄마사와낭 아띠 둘라방이라고 합니다. 부처님께서 설하신 선한이들의 법을 듣는 것이 매우 너무나 어려운 것이라는 뜻입니다. 처음에 이야기한 네 가지 어려운 것은 어려운 것일 뿐이지만 마지막으로 바른 법을 듣는 것은 정말로 너무나 매우 어려운 것입니다. 그래서 사담마사와낭 아띠 둘라방이라고 부처님께서 말씀하셨습니다. 에리 나묘하 야게레 동르바베 에리 야게레 나묘도တရားကို ဘုန်းကြီးတို့အခုတခါတခါမှရနေကြတာပဲအလွန်ရခဲ့ပါတယ်ဆိုတဲ့တရား၅မျိုးကိုရနေကြတာပြန်စဉ်းစားကြည့်လိုက်လို့ရှိရင်မိမိဘဝ အမတမ်းမှအားရကျေနပ်ဖို့ကောင်းတယ်ဝမ်းသာစရာလည်းပဲအမတမ်းမှကောင်းတာပဲတန်ဖိုးမဖြတ်နိုင်တဲ့ရခဲ့တဲ့တရား၅မျိုးငါတို့ရနေကြတယ်လို့အဲလိုသိရှိနားလည်သဘောပေါက်ရမှာ 이 다섯 가지가 얻기 어려운 것들입니다. 이렇게 얻기 어려운 다섯 가지들을 지금 여기에 수행자분들이 얻고 계십니다. 다시 생각해보면 이렇게 얻기 어려운 다섯 가지를 얻은 자기의 삶은 매우 소중하고 귀중한 것이며 정말 행복한 것입니다. 이렇게 매우 소중하고 그 가치를 헤아릴 수 없을 만큼의 다섯 가지를 얻을 수 있다라는 것은 정말로 복이 많은 것입니다. တတ်တော်ထင်ရှားဘုရားရှင်လောကမှာမရှိတော့ပြီမဲ့လို့ဘုရားရှင်ဟောကြားထားတဲ့တရားတော်တွေတစ်လုံးတစ်ပါးဒါမှမပြောက်ပြတ်ဖဲနဲ့ယနေ့တိုင်အောင်တည်ရှိနေတယ်။အဲဒီဘုရားရှင်ဟောကြားထားတဲ့တရားတော်တွေကပဲမိမိတို့ရဲ့တတ်တော်ထင်ရှားဘုရားအလားတန်တည်ရှိနေတာပါပဲ။ 지금도 살아계시는 듯한 부처님께서는 이제 세상에 안 계시지만 부처님께서 설하신 법은 한 단어도 사라지지 않고 오늘날까지 이어지고 있습니다. 이렇게 부처님께서 설하신 법이 이렇게 사라지지 않고 이어지고 있는 것이 부처님께서 세상에 살아계시는 것과 같습니다. ဘုရားရှင်ပြိဋိဘံစံတော့မယ်လို့သိရတဲ့အခါကျတော့ဘုရားရှင်ရဲ့ညီတော်ဖြစ်တဲ့အရှင်အနန္ဒမထေရမြတ်အလို့ကျွေးလည်းပဲဖြစ်တဲ့အရှင်အနန္ဒမထေရမြတ်ကငိုကြွေးတယ်အဲ့တော့ဘုရားရှင်ကတိုက်တွန်းစကားပြောကြတယ်အနန္ဒမငိုနဲ့ငါဘုရားရှင်တတ်တော်ထင်ရှားမရှိတော့ပြီမဲ့လို့ငါဘုရားရှင်ဟောကြားထားတဲ့
ဓမ္မဝိနည်းအပြည့်အစုံရှိနေတာပဲအဲ့ဒီဓမ္မဝိနည်းခေါ်တဲ့တရားတော်တွေဟာသင်တို့အတွက်ဆရာတွေပဲပေါ့ဒါကြောင့်မို့လို့မငိုနဲ့မငိုလေနဲ့လို့ဘုရားရှင်ကရှင်အနန္ဒမထေရမြတ်ကိုတိုက်တွန်းဟောကြားပါတယ် 부처님께서 대열반에 드시게 될 것을 알게 되었을 때 부처님의 시자이자 사촌 동생이셨던 아난존자께서는 눈물을 흘리셨습니다. 이렇게 울고 계시는 아난존자를 부처님께서 타이르시길 아난다야 울지 마라. 나 열에는 더 이상 없지만 나 열에가 설한 담마 위나야 법과 계율은 완전하게 존재한다. 나 열애가 없을 때 이것이 너희의 스승이 될 것이다 라고 말씀하시면서 이렇게 울지 말라고 아난존자를 타이르셨습니다. လူအဖြစ်ရခဲ့တယ်လို့ဘုရားရှင်ဟောကြားထားတယ်ခုနနာကြားခဲ့ရတဲ့အတိုင်းဒါပေမဲ့လို့ဘုန်းကြီးတို့အခုလက်ရှိဘဝကလူဘဝကိုရရှိနေကြတာပဲတိရစ္ဆာန်ဘဝကိုရောက်နေတာလည်းမဟုတ်ဘူးနတ်ဘဝကိုရောက်တာလည်းပဲမဟုတ်ဘူးလူဘဝကိုရောက်ရှိနေကြတာဒါလည်းပဲရခဲ့တဲ့ဘဝကိုဒုံတစ်ပတ်တရားကိုရရှိနေကြတာပါပဲ 사람으로 태어나는 것이 어렵다라고 부처님께서 설하신 것을 방금 들으셨습니다. 그러나 우리는 현생에 인간으로서의 생을 받았습니다. 축생이나 악이나 이러한 것들이 아닌 얻기 어려운 인간으로서의 생을 받은 것입니다. လူဘဝကိုရရှိတဲ့အပြင်ဖရာတရားသံဃာယရဏသုံးပါးပေါ်မှာလည်းပဲကြည်ညိုမြတ်နိုးယုံကြည်တဲ့တတ္ထတရားရှိတဲ့ပုဂ္ဂိုလ်တွေဖြစ်ပါတယ်ဖရာရှင်ဖရာတရားသံဃာယရဏသုံးပါးပေါ်မှာကြည်ညိုယုံကြည်တဲ့တတ္ထတရားမရှိဘူးဆိုရင်ဒီကနေ့ဒီမှာဘယ်ရှိပါမလဲတရားအထုတ်ဖို့ရန်အတွက်ဘယ်ရှိပါမလဲလောကထဲမှာကြော်ကြော်ပါပါပဲနေကြမှာပေါ့ဒါကြောင့်မို့လို့မိမိတို့ဟာတတ္ထတရားနဲ့ပြည့်စုံတဲ့ပုဂ္ဂိုလ်တွေဖြစ်တဲ့အတွက်အဲ့ဒီတရားကိုလည်းပဲရခဲ့တဲ့တတ္ထတရားကိုလည်းဒုံတစ်ပတ်တရားကိုလည်းပဲမိမိတို့ရရှိနေကြတယ်လို့သိရှိနားလည်သဘောပေါက်ပြီးတော့ဝမ်းမြောက်ဝမ်းသာဖြစ်ကြဖို့ပါပဲ 인간의 생을 얻었을 뿐만 아니라 부처님과 법과 상가라고 하는 삼보 위에도 존경하고 소중히 여기고 믿음을 가지는 신심 있는 사람이기도 합니다. 이렇게 불법승 삼보 위에 존경하고 신심을 가지는 신심 있는 사람이 아니라면 오늘 여기 이 장소에 왜 있겠습니까? 세상에서 즐겁게 감각적인 쾌락을 즐기면서 지내지 않고 여기서 왜 힘들게 지내겠습니까? 이렇게 신심이 있는 사람으로서 매우 얻기 어려운 것을 획득한 것으로서 우리의 존재가 매우 귀하다는 것을 알고 이해하고 그것을 즐거워할 수 있어야 할 것입니다. တတ္ထတရားယုံကြည်မှုကတော့မျိုးမျိုးရှိခြင်းရှိလိမ့်မယ်မိမိတို့ပတာရတ္တကြည်ညိုယုံမျှပဲဆိုလို့ရှိရင်တော့ထို့ထက်ခိုင်မြဲအောင်အားထုတ်ရမှာပေါ့ခိုင်မြဲဆုံးဖြစ်အောင်အားထုတ်ရမှာပေါ့အာဂမနတတ္တရရှိတဲ့အခြေအနေမျိုးမတုံမလှုပ်သက်ဝင်ယုံကြည်နိုင်တဲ့အခြေအနေမျိုးရောက်အောင်အားထုတ်ထိုက်တာပေါ့အဲဒီလိုမတုံမလှုပ်သက်ဝင်ယုံကြည်နိုင်တဲ့တတ္တတရားမျိုးရအောင်ကတော့အခုလိုကာယဝေဒနာစိတ်ဓမ္မလို့ခေါ်တဲ့တတိပဋ္ဌာန်တရားကိုကြိုးကြိုးစားစားပွားများအားထုတ်လို့ရှိရင်ရရှိနိုင်ပါတယ် 신심, 믿음의 종류도 다양하게 있겠지만 만약 자기가 가진 신심이 단지 믿을 뿐인 종류의 가장 약한 종류의 신심이라면 그것이 더 발전되고 견고히 될 수 있도록 노력해야 할 것입니다. 그래서 더 발전된 형태의 흔들림 없이 굳건히 믿을 수 있는 종류의 신심의 상태가 되도록 노력해야 할 것입니다. 이렇게 흔들림 없이 굳건한 믿음이 생길 수 있게 하려면 지금처럼 신수신법이라고 하는 사념처 수행을
노력해서 수행한다라면 이러한 종류의 신심을 얻을 수 있습니다. 빠브시다 바오 동러보 소래다이 루무ကိစ္စတွေကို ပြစ်ထားခဲ့ပြီးတော့ကမ္မထမ်းကျောင်းကိုကပ်ရောက်တာဟာပပ္ပစိတာပါပဲလို့ခုနပြောခဲ့တဲ့အတိုင်းပဲမိမိတို့ကအမြဲတမ်းရှင်းဖြစ်ရဟန်းဖြစ်နေတူတဲ့ကမ္မထမ်းကျောင်းကိုကပ်ရောက်တာမဟုတ်တော့လည်းပဲအခိုက်အတန့်အားဖြင့်လူမှုလူကိစ္စတွေကိုပြစ်ထားပြီးတော့ကမ္မထမ်းကျောင်းကိုကပ်ရောက်ပြီးတော့ရုပ်နာကွယ်ကြောင်းကျိုးသိဖြစ်ပြမြင်ဆိုတဲ့တရားတွေကိုအမှန်တိုင်းသိနိုင်ဖို့ရန်အတွက်ရောက်ရှိလာတဲ့အတွက်ပပ္ပစိတဘာဝဒုံလဘလို့ပြောလို့ရှိရင်လည်းပဲအဲ့ဒီအခွင့်အရေးကိုရရှိနေတယ်လို့ဒီလိုသိရှိနားလည်သဘောပေါက်ပြီးတော့ဝမ်းမြောက်ဝမ်းသာဖြစ်ဖို့ပါပဲ 빠빠치타 바오 둘라보라고 했습니다. 이것의 의미는 사회적 인간적인 일들 모든 관계들을 버려두고 수행처에 와서 지내는 것이라 했습니다. 이건 역시 포함된다고 할 수 있습니다. 지금 여기 수행자분들은 항상은 아니지만 일시적으로, 기간적으로 사회적인 모든 일들, 그런 것들을 버려두고 수행처에 와서 자신의 몸과 마음을 물질과 정신으로 생겨나고 사라지는 것으로 무상고무아로 있는 그대로 바르게 알기 위해서 수행하고 계십니다. 이건 역시 출가한 것과 같은 것으로 그래서 출가자로서의 얻기 어려운 것을 얻은 것으로 이해해두고 그것을 기쁘게 생각할 수 있어야 할 것입니다. 따뜻한 더원나 띠동르반 ဘုရားရှင်ဟောကြားထားတဲ့တရားတော်တွေကိုနာကြားခွင့်ရဖို့ဆိုရင်ကတော့အလွန်အလွန်ကိုခက်ခဲပါတယ်အဲ့ဒီအခွင့်အရေးလည်းပဲအဲ့ဒီဒုံလဘတရားလည်းပဲမိမိတို့ရရှိနေကြတယ်လို့အဲ့လိုသဘောပေါက်ပြီးတော့ဝမ်းမြောက်ဝမ်းသာဖြစ်ဖို့ပါပဲအဲ့ဒါကတော့ဘုရားရှင်ကအေဝံတိဝတိဩဝတိနေ့စဉ်ဘုရားရှင်ဆုံးမနေတဲ့အဆုံးအမပါပဲအပ္ပမဒေနဘိက္ခုဝေတမ္ပါဒေထမမေ့ကြနဲ့မိမိတို့ပေါ့ပေါ့ဆဆမနေကြနဲ့မိမိတို့ရဲ့ခန္ဓာ၅ပါးယုံနာတရားပေါ်မှာရှုမှတ်မှုတတိနဲ့အမြဲနေကြလို့ဘုရားရှင်မိန့်ကြားတာဟာဆုံးမစကားပြောကြတာဟာနေ့စဉ်ပါပဲ 사탄마사와낭 아띠 둘라방이라고 했습니다. 그래서 부처님께서 설하신 법을 듣는 것은 매우 어려운 일이라고 했습니다. 이렇게 어려운 부처님의 법을 듣는 것을 우리가 들을 기회를 가지고 있습니다. 이건 역시 매우 귀한 것으로서 이것을 알고 기쁘게 생각할 수 있어야 할 것입니다. 이것이 부처님께서 매일매일 가르치신 내용입니다. 아빠마데나 비카웨 쌈빠데타 즉 잊지 말아라 비구들이여 물질과 정신이라는 오온 위에 알아차리는 사띠 주시로서 항상 지내라라고 이렇게 부처님께서 가르치셨습니다. 이러한 가르침을 매일 말씀하셨습니다. အဲ့ဒီဒုံလဘ၅မျိုးရခဲ့နိုင်တာဖြစ်တဲ့အတွက်အခုလိုငါတို့အခွင့်ကောင်းရနေတဲ့အခိုက်ကျူးကျူးဆာဆာပွားများအထောက်မယ်လို့အဲ့လိုစိတ်ထဲမှာစောင့်တည်ပြီးတော့အခုတလတရားစခန်းမှာမိမိတို့ပိုင်းခြားတတ်မှတ်ထားတဲ့ရက်အတိုင်းကျူးကျူးဆာဆာပွားများအထောက်ဖို့ပါပဲ 이렇게 5가지 얻기 어려운 것들이 정말 얻기 어려운 것이기에 지금처럼 좋은 기회를 만났을 때 노력해서 수행해야 할 것입니다. 그래서 이 집중 수행 기간 동안에 자신이 정해둔 기간만큼 정말 최선을 다해서 노력해서 이 좋은 기회를 수행으로 채워야 할 것입니다. အဲ့ဒီလိုကြိုးကြိုးဆာဆာပွားများအထောက်တဲ့အခါမှာဘုရားရှင်ရဲ့ဒေသနာတော်နဲ့အညီဘုန်းကြီးတို့ကျေးဇူးတော်ရှင်မာသီဆရာတော်ဘုရားကြီးညွှန်ကြားထားတဲ့အတိုင်းဖောင်းမှုပိန်မှုကအစပြုပြီးတော့ပေါ်လာသမျှအာယုန်တွေကိုမပြတ်တမ်းကြောင်းကြဆိုင်ပြီးတော့ရှုမှတ်ပွားများဖို့ပါပဲထိုင်ပြီးတော့ရှုမှတ်တဲ့အခါမှာဖောင်းမှုပိန်မှုကိုပဓာနထားပြီးတော့ရှုမှတ်ပွားများရတယ် မ
ညွှန်ကြားထားတဲ့အတိုင်းပေါ့လေအလုပ်ပေးတရားတွေကအတိုင်းပဲဖောင်းတယ်လို့မှတ်တဲ့အခါမှာစူးစူးဆိုင်ဆိုင်အာယုံနဲ့မှတ်စိတ်နဲ့ကြိုက်သွားအောင်ရှုမှတ်ရတယ်ပိန်တယ်လို့ရှုမှတ်တဲ့အခါမှာလည်းပဲထိုနည်းတူစွာပဲအာယုံနဲ့မှတ်စိတ်ကပ်ခနဲ့ပါသွားအောင်စူးစူးဆိုင်ဆိုင်ရှုမှတ်ရတယ်ဘာတွေတွေ့မှလဲဘာတွေသိမှလဲမျော်လင့်မနေနဲ့ရှာဖွေမနေနဲ့မျော်လင့်နေတယ်ရှာဖွေနေတယ်ဆိုရင်ဘာမှတွေ့မှာမဟုတ်ဘူးမှတ်ပါစူးစူးဆိုင်ဆိုင်မှတ်ပါဆိုတဲ့အတိုင်းအာယုံနဲ့မှတ်စိတ်ကြိုက်အောင်သာကြိုးစားပြီးတော့မှတ်ပါအဲ့လိုမှတ်နိုင်လာလို့ရှိရင်သိစရာတွေကအလိုလိုပေါ်လာပါလိမ့်မယ်ရှုမှတ်နေစဉ်မှာပဲမိမိရဲ့ရှုခွင့်ရှုွက်ထဲမှာဉာဏ်တတိနဲ့ထင်လာပါလိမ့်မယ်이렇게 열심히 노력할 때 부처님의 가르침에 따라 마하시 사야도께서 설하신 대로 부름 꺼짐부터 시작해서 나타나는 모든 대상들을 끊임없이 분명하게 주시해야 합니다. 좌선시에 부름과 꺼짐을 주 대상으로 주시해야 합니다. 수행 방법 안내에서 들으셨듯이입니다. 부름이라고 주시할 때에도 대상과 주시하는 마음이 딱 붙어서 주시할 수 있어야 합니다. 꺼짐으로 주시할 때에도 대상과 주시하는 마음이 딱 붙어갈 수 있어야 합니다. 무엇을 알게 될 것인가, 무엇을 보게 될 것인가, 찾거나 기대하지 마십시오. 이렇게 찾거나 기대한다면 그 어떤 것도 알고 보게 될 리 없습니다. 대상과 주시하는 마음이 딱 붙을 수 있도록 끊임없이 바르게 주시한다면 찾거나 기대하지 않아도 자기가 열심히 주시하는 동안에 지혜 안에 그것들이 드러나게 될 것입니다. ဈဉ္ဉံလျှောက်ပြီးတော့မှတ်ရတဲ့အခါမှာဘယ်လှမ်းတယ်ညာလှမ်းတယ်တစ်ချက်မှတ်တာလေးကစပြီးတော့မိမိကရှေးကအားထုတ်ထားတာဖြစ်ပေမဲ့လို့တစ်ချက်မှတ်တာလေးကနေစပြီးတော့စူးစူးဆိုင်ဆိုင်ဘယ်လှမ်းတာလေးနဲ့ဘယ်လှမ်းတယ်လို့မှတ်တဲ့အဆိုလေးနဲ့အံကြကြိုက်သွားအောင်လှမ်းတိုင်းအလှမ်းတိုင်းမှာမှတ်တဲ့စိတ်ကကတ်ခနဲ့ပါသွားအောင်စူးစူးဆိုင်ဆိုင်ယူသေးသေးရှုမှတ်ဖို့အရေးကြီးပါတယ်ဘယ်လှမ်းတယ်ညာလှမ်းတယ်ဘယ်လှမ်းတယ်ညာလှမ်းတယ်လှမ်းတာကလေးနဲ့ရှုမှတ်တဲ့စိတ်ကလေးနဲ့အံကြကြိုက်သွားအောင်ကြိုးစားပြီးတော့ရှုမှတ်ရတယ်ဈဉ္ဉံကိုဆုံးလို့ရတဲ့အခါကြပြန်တော့လည်းပဲရက်တယ်စူးစူးဆိုင်ဆိုင်ပဲရိုးသေးသေးပဲမှတ်ရတယ်လှည့်တဲ့အခါကြပြန်တော့လည်းပဲဖြည်းဖြည်းပဲဣန္ဒြေရလှည့်တယ်မှတ်နိုင်တယ်များကြိုးစားပြီးတော့မှတ်ရတယ်အဲ့ဒီလိုရိုးသေးသေးမှတ်လိုက်လို့အလှမ်းတိုင်းမှာမှတ်ကလေးကပ်ခနဲ့ပါသွားလို့ရှိရင်စိတ်အင်အားတွေလည်းပဲပြည့်လာတယ်မိမိကိုမိမိလည်းပဲယုံကြည်လာတယ်ငါမှတ်နိုင်သားပဲတခါတလေကိုယ့်ကိုယ်သိပြီးတော့မယုံကြည်ဘူးငါတရားမှမှတ်နိုင်မှာမလားကိုယ့်ကိုယ်ယုံကြည်မှုမရှိတတ်ဘူးအဲ့လိုစူးစူးဆိုင်ဆိုင်မှတ်နိုင်လာလို့ရှိရင်ရဲလာတယ်မိမိအပေါ်မှာလည်းပဲယုံကြည်လာတယ်အဲ့လိုယုံကြည်ပြီးတော့မှဘုရားရှင်ဟောကြားထားတဲ့တရားတော်တွေဟာမှန်ပါကလားဘာဖြစ်လို့မှန်ပါကလားလို့ဆုံးဖြတ်နိုင်တယ်လဲဆိုရင်ကိုယ်တိုင်တွေ့သိလာလို့ပါပဲဒါကြောင့်မို့လို့ရိုးသေးသေးရှုမှတ်ဖို့ရအရေးကြီးပါတယ် 병행 시에는 왼발, 오른발 이렇게 1단계부터 시작해서 주시합니다. 예전에 수행을 했던 경험자여도 이렇게 왼발, 오른발 1단계부터 시작해서
왼발 하고 주시할 때에도 대상의 마음이 딱 붙을 수 있어야 하고 오른발 하고 주시할 때에도 움직이는 발의 마음이 딱 붙을 수 있어야 합니다. 이렇게 매 발걸음마다 정확하게 대상 위에 마음이 딱 붙어서 갈 수 있어야 합니다. 이렇게 왼발, 오른발, 왼발, 오른발 매 걸음마다 마음이 붙을 수 있도록 주의 깊게 공손하게 주시합니다. 한 번의 경행이 끝나고 멈춰 설 때에도 섬으로 집중해서 주의 깊게 공손하게 주시합니다. 돌 때에도 주의를 기울이며 천천히 돕니다. 이렇게 주의 깊게 주시하게 될 때 발걸음마다 대상의 마음이 붙어가게 되면 집중도 생기고 이렇게 집중적으로 주시할 수 있게 될 때 스스로에게 믿음도 생길 것입니다. 때로 수행자는 스스로에게 믿음을 갖지 못합니다. 내가 바르게 주시하는 것인가? 이러한 식으로 스스로를 믿지 못합니다. 그러나 집중하여 주시하는 것이 가능해지면 자신감이 생겨나게 됩니다. 이렇게 자신감이 생겨나게 되면 부처님의 법에 대한 믿음도 생겨납니다. 왜냐하면 스스로 주의 깊게 주시함으로써 스스로 체험할 수 있기 때문입니다. 그래서 주의 깊게 주시하는 것이 매우 중요합니다. အဲ့ဒီလိုအခြေခံလေးတွေကိုနိုင်နှင်းအောင်ရှုမှတ်ပွားများနိုင်လာပြီဆိုလို့ရှိရင်တတိသမารီအားတွေကောင်းပြီးတော့ဉာဏ်တွေကလည်းပဲလွယ်ကူတတ်လာပါတယ်လွယ်ကူလာပါတယ်နှစ်ချက်ရှုမှတ်ပွားများတာလို့သုံးချက်ကြွားတယ်လှမ်းတယ်ချတယ်ရှုမှတ်ပွားများတာလို့အဲ့ဒီလိုလွယ်ကူကူနဲ့နိုင်နှင်းမှတ်နိုင်လာပါတယ်ဒါကြောင့်မို့လို့အမှတ်ဒီအများကြီးမှားပြီးတော့အလော30မပြုတ်လို့ဖ ೇನೆ အခြေခံလေးတွေကိုနိုင်နှင်းအောင်မှတ်နိုင်ဖို့ကြိုးစားအထောက်စေချင်ပါတယ်ဖောင်းနေပိန်တယ်လို့မှတ်တဲ့အခါမှာလည်းပဲဒီလိုပါပဲဖောင်းတာပိန်တာလေးကိုအခြေခံကိုနိုင်နှင်းအောင်မှတ်နိုင်လာပြီဆိုလို့ရှိရင်တတိတမာကြီးတွေအားကောင်းပြီးတော့ဉာဏ်ကလည်းပဲပွင့်လင်းလာပါတယ်ဖောင်းတာပိန်တာကြီးပဲလည်းပဲမဟုတ်ဖ ೇನೆကျန်တဲ့ကိုယ်အမူအရာလေးတွေအသေးစိတ်အမူအရာလေးတွေမြင်တာကြားတာနာနာစားတာကလေးတွေအကုန်လုံးနိုင်နှင်းအောင်မှတ်နိုင်လာတယ်အဲ့ဒါအခြေခံရှိမှတ်ပုံလေးကပိုးပြီးတော့အဓိကကျတယ်အခြေခံရှိမှတ်ပုံကိုမနိုင်နှင်းမဲနဲ့ဆိုလို့ရှိရင်ကျန်တာတွေလည်းပဲနိုင်နှင်းမမှတ်နိုင်တော့ဘူးဒါကြောင့်မို့လို့အလော30အရေးတကြီးအကုန်လုံးရှောက်မမှတ်သေးပဲနဲ့အခြေခံနိုင်နေတာကိုပဲကြိုးကြိုးစားစားရှုမှတ်ပွားများပါလို့အားပေးတိုက်တွန်းချင်ပါတယ် 이렇게 기초부터 잘 체득하여 제대로 주시할 수 있다면, 그래서 알아차림과 집중의 힘이 좋아지면 다른 대상을 주시하기도 쉬워집니다. 2단계를 주시하는 것, 3단계를 주시하는 것 등등도 모두 쉬워집니다. 이것들을 제대로 쉽게 주시할 수 있습니다. 그래서 기초적인 것들을 제대로 주시할 수 있도록 하시기 바랍니다. 부름과 꺼짐이라는 대상을 제대로 주시할 수 있다면 다른 대상들, 예를 들면 보고 듣고 냄새 맡고 맛보고 등등의 모든 대상들을 제대로 주시할 수 있게 됩니다. 그러나 기초적인 대상조차 주시하는 것을 제대로 하지 못한다면 다른 어떤 대상들도 제대로 주시하기 어려울 것입니다. 그러므로 성급하게 많은 대상들을 이것저것 주시하려 하지 말고 기초적인 대상을 제대로 주시할 수 있도록 노력할 것을 권장합니다. 오늘은 이 정도로 마치도록 하겠습니다. 4년차 수행을 노력하고 개발하는 이러한 노력으로 자기들이 바라는 도와 과 그리고 열반을
쉽게 그리고 빠르게 얻으실 수 있기를 바랍니다. 사두, 사두, 사두.